ମୁଁ ତତେ କହିଲି ତତେ କହ ଷ୍ଟାର ମାନେ କିସ ଷ୍ଟାର ମାନେ ହେଲା ତାରା ଆଙ୍କର টুইকেল কয় হুম টুইকেল লিটল স্টার how I wonder at you are kiso what you what you are up above also up above the world so so high like a lion in the sky like a diamond in kiso the sky in the sky এরকম কথা বল twinkle twinkle little star how I wonder what you are up above the world so high like a diamond in the sky মুখস্থ করুনি খালি এগুলা বই মুখস্থ কিছু করিনি সে গোটে আগে মুখস্থ করু তারপরে আর গোটে মুখস্থ করিবা সেই পাঠটা মুখস্থ করো ও সাহিত্য বহির দেখা না কুহ বেঙ্গ ও ନେଉଳ ଦୁଇ ସାଙ୍ଗ ଥିଲେ হুম ବେଙ୍ଗ କହିଲା ମୁଁ ବେଙ୍ଗକୁ ଗିରି ଦେଇଛି হুম ବାନ୍ତି କଲା ବେଙ୍ଗକୁ ଗୁଳି ଦେଇ ବାନ୍ତି ବେଙ୍ଗକୁ ଗିଳିଥିବା ବାହାନାରେ ତାପରେ କ ବେଙ୍ଗକୁ ବାନ୍ତି କରିବା ବାହାନାରେ ତାପରେ ବେଙ୍ଗ କେଁକଟର ରଡ଼ି ଛାଡ଼ିଲା ବେଙ୍ଗର ରଡ଼ି ଶୁଣି ବେଙ୍ଗ ଦୌଡ଼ିଲା ନେଉଳ ଦୌଡ଼ି ଆସିଲା ନେଉଳ ଦୌଡ଼ି ଆସିଲା হুম ତାପରେ ବେଙ୍ଗକୁ ଦେଖିକି ଅତି ମୂର୍ଖ ଭଳିଆ ଦିଶା ତତେ ଗୁଟେ ମୁଖସ୍ଥ କରି ଆଗୁ ତାକୁ ପଡୁ